ܕܘܟܪܢܐ ܕܩܕܝܫܐ ܡܪܝ ܣܪܦܝܘܢ ܦܐܫ ܡܘܚܝܐ 51 ܒܝܪܚܐ ܕܚܙܝܪܢ ܡܢ ܣܘܪܓܕܐ ܥܬܝܩܐ، ܟܕ ܦܝܫܠܗ ܡܘܩܝܡܐ ܟܘܪ ܐܦܣܩܘܦܐ ܦܝܠܝܦܘܣ ܕܘܝܕ ܥܡ ܡܫܡܫܢ̈ܐ ܐܪܙܐ ܩܕܝܫܐ ܓܘ ܡܬܐ ܕܓܢܕܟܘܣܐ، ܒܗܕܪܬܐ ܕܟܢܫܐ ܡܗܝܡܢܐ ܡܢ ܪܒܐ ܫܘܦܢ̈ܐ، ܘܒܬܪ ܫܩܠܬܐ ܕܩܘܪܒܢܐ ܦܘܠܛ ܠܗܘܢ ܠܕܒܚܐ ܒܟܦܫܬܐ ܫܦܝܪܬܐ ܡܢ ܟܠܗ ܟܢܫܐ، ܘܐܗܐ ܓܘ ܐܘܢܐ ܕܥܘܡܪܐ ܕܡܪܝ ܣܪܦܝܘܢ، ܘܒܟܠ ܫܢܬܐ ܦܝܫܝ ܐܢܫ̈ܐ ܕܡܬܐ ܕܓܢܕܟܘܣܐ ܬܘܓܒܪܐ ܩܐ ܐܗܐ ܝܘܡܐ، ܘܐܢܝ ܡܐܟܘܠܝܬ̈ܐ ܘܟܠܗ ܐܢܝ ܟܦܝܫ̈ܐ ܒܚܕ ܠܒܐ ܘܒܚܕ ܚܕܘܬܐ. ܠܐܒܪܐ ܘܠܪܘܚܐ ܕܩܘܕܫܐ. ܡܢ ܥܠܡ ܘܥܠܡ ܠܥܠܡ ܐܡܝܢ ܘܐܡܝܢ. ܠܟ ܡܪܐ ܕܟܠܗ ܡܘܕܝܢܢ، ܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܡܢܚܡܢܐ ܕܦܓܪܝ ܘܕܦܪܘܩܐ ܕܢܦܫܬܢ. ܨܠܝ ܫܠܡܐ ܥܡܢ. ܐܢܬ ܡܪܝ ܫܪܝܪܐܝܬ ܡܢܚܡܢܐ ܕܦܓܪܝܢ، ܐܢܬ ܦܪܘܩܐ ܛܒܐ ܕܢܦܫܬܢ. ܡܢܛܪܢܐ ܐܡܝܢܐ ܕܚܝܝܢ ܘܠܚܡܐ ܕܚܝ̈ܐ ܗܘܝܢܢ. ܚܝ̈ܐ ܗܘܝܢܢ. ܒܣܘܢ ܫܦܥܐ ܘܦܪܕܢ ܡܪܐ ܕܟܠ ܐܒܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܠܢ ܩܠܟܘܢ ܘܫܒܚ ܟܠܗ ܥܡܐ ܠܐܠܗܐ ܚܝܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܠܐܒܐ ܘܠܪܘܚܐ ܕܩܘܕܫܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܡܢ ܥܠܡ ܘܥܕܡ ܠܥܠܡ ܐܡܝܢ ܘܐܡܝܢ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܨܠܝ ܫܠܡܐ ܥܡܢ. ܩܕܝܫܐ ܘܫܒܝܚܐ ܘܚܝܠܬܢܐ ܘܠܐ ܡܝܘܬܐ، ܕܒܚܐ ܕܩܕܝܫ̈ܐ ܡܪܝ ܡܢ ܨܒܝܢܗ، ܕܦܪܡܐ ܘܨܘܪܐ ܕܡܢܢ ܘܕܡܕܐ ܦܪܕܢ ܡܪܐ ܕܟܠ ܐܒܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܬܘܒܘ ܫܠܡܐ ܠܢܒܝܘܬܐ ܕܐܫܥܝܐ ܒܪ ܚܘܐ. ܐܠܗܐ ܡܪܐ ܝܟܘܢ ܚܟܡܐ ܘܝܘܠܦܢܐ ܩܕܝܫܐ، ܥܠ ܩܠܐ ܘܝܗܒܐ ܠܫܡܘܥܐ ܪ̈ܚܡܐ ܘܚܢܢܐ ܢܗܘܢ. ܬܝܡܐ ܨܝܕܐ ܫܦܝܪ ܕܟܠ ܡܝܠܝܢ ܘܨܝܬܝܢ ܘܫܡܥܝܢ ܡܬܐ ܕܡܠܦܢܘܬܐ ܡܢ ܦܘܡܐ ܛܝܒܐ ܘܕܚܢܢܐ. ܐܡܝܢ. ܐܡܝܢ. ܫܡܥܡܘܢ ܚܒܪܐ ܕܡܪܝܐ ܐܢܝ ܕܡܚܟܡܝ ܠܣܕܘܡ، ܘܡܨܝܬܘ ܢܡܘܣܐ ܕܐܠܗܐ ܛܝܦܐ ܕܥܡܘܪܐ. ܩܡܘܕܝ ܝܠܗ ܒܘܫܝܘܬܐ ܕܕܒܚܝܟܘܢ؟ ܒܐܡܪܐ ܝܠܗ ܡܪܝܐ، ܣܒܝܥ ܠܝ ܠܕܒܚ̈ܐ ܘܒܪ̈ܢܐ، ܘܬܪܒܐ ܕܬܪ̈ܝܨܐ ܘܕܡܐ ܕܬܘܪ̈ܐ ܘܦܪ̈ܐ ܘܓܕܝ̈ܐ ܠܐ ܩܡ ܒܣܡܝ ܠܝ. ܐܝܡܢ ܕܐܬܝܬܘܢ ܠܚܙܝܐ ܦܬܝ، ܡܢܝ ܛܠܒ ܠܗ ܐܢܐ ܡܢ ܐܝܕܬܘܟܘܢ ܩܕ ܕܫܕܫܝ ܠܕܪܬܝ؟ ܚܕܐ ܓܗܐ ܐܚܪܬܐ ܠܐ ܡܝܬܝܬܘܢ ܩܘܪܒܢܐ ܒܛܝܠܐ. ܬܢܢܐ ܕܡܘܣܠܐ ܠܗ ܐܠܝ ܒܪܫܐ ܕܝܪܚܐ ܘܒܫܒܬܐ، ܒܓܡܥܐ ܬܘܓܡܝܬܐ، ܠܐ ܐܟܠܢ ܡܢܕܝ ܕܥܘܠܐ. ܪܫܐ ܕܝܪ̈ܚܝܟܘܢ ܘܥܐܕܘ̈ܬܝܟܘܢ ܣܢܐ ܠܗ ܓܢܝ، ܘܗܘܐ ܠܗ ܐܠܝ ܝܘܩܪܐ ܘܟܫܚ ܠܝ ܠܛܥܢܐ. ܟܕ ܡܪܘܡܐ ܐܝܕܬܝܟܘܢ ܒܬ ܡܚܦܠܢ ܥܝܢܝ ܡܢܝܟܘܢ. ܐܦܢ ܡܙܝܕܝܬܘܢ ܨܠܘܬܐ، ܠܐ ܫܡܥܢ، ܣܒܒ ܐܝܕܬܝܟܘܢ ܡܠܝܐ ܝܠܗ ܕܡܐ. ܣܚܝܡܘܢ ܘܦܘܫܘܢ ܬܘܡܙܐ، ܡܪܚܩܘܢ ܒܝܫܬܐ ܕܦܘܠܚܢܝܟܘܢ ܡܢ ܩܡ ܥܝܢܝ. ܫܠܝܡܘܢ ܡܢ ܒܝܫܬܐ ܘܠܘܦܘܢ ܠܥܒܪܐ ܛܒܬܐ. ܡܨܚܨܝܡܘܢ ܕܝܘܢ ܘܥܒܘܕܘܢ ܛܒܬܐ ܩܐ ܙܠܝܡ̈ܐ. ܕܘܢܘܢ ܝܬܘܡ̈ܐ ܘܐܪ̈ܡܠܝܬܐ. ܗܝܡܘܢ ܡܨܘܬܚ ܡܢ ܐܚܕܕܐ، ܒܐܡܪܐ ܝܠܗ ܡܪܝܐ. ܐܢ ܗܘܝ ܚܛܝܬ̈ܘܟܘܢ ܐܝܟ ܩܪܡܙ، ܐܝܟ ܬܠܓܐ ܒܬ ܦܝܫܝ ܡܘܚܘܪ̈ܐ. ܘܐܢ ܣܡܩܝ ܐܝܟ ܬܘܠܥܐ، ܐܝܟ ܥܡܪܐ ܒܬ ܗܘܝ. ܘܐܢ ܡܨܝܬܝܬܘܢ ܫܡܥܝܬܘܢ ܐܠܝ، ܛܘܒܐ ܕܐܪܥܐ ܒܬ ܐܟܠܝܬܘܢ. ܘܐܢ ܠܐ ܡܨܝܬܝܬܘܢ ܟܠܝܬܘܢ ܕܪܩܘܒܠ، ܒܣܝܦܐ ܒܬ ܦܝܫܝܬܘܢ ܚܝܠܐ. ܦܘܡܐ ܕܡܪܝܐ ܡܨܘܬ ܠܗ. ܩܘܡ ܠܨܠܘܬܐ ܫܘܪܝܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܟܠܝܗܝ ܠܢܝܬܐ ܕܢܘܪܐ، ܘܐܣܩܝܬܘܢ ܐܝܟ ܒܝܬ ܡܢ ܬܘܡܐ ܪܒܐ، ܘܐܪܕܐ ܘܡܝܐ ܐܝܟ ܢܗܪ̈ܘܬܐ. ܡܢ ܥܠܡ ܘܥܠܡ ܡܢ ܥܠܡ، ܐܡܝܢ ܘܐܡܝܢ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܨܠܝ ܫܬܐ. ܐܠܗܢ ܡܪܢ ܘܐܠܗܐ ܙܒܢ ܕܚܘܫܒܝܢ، ܡܣܠ ܣܟܠ ܘܫܡܥܢܝ ܕܠܕܐܢܝ ܡܚܝܢ ܘܐܠܗܝܢ. ܐܘܠܐ ܛܝܒܘܬܐ ܪܡܝܢ، ܘܚܬܘܡ ܡܢ ܝܘܬܪܢܐ، ܚܘܒܐ ܨܠܐ ܩܘܪܒܢܐ. ܚܫܐ ܢܦܫܐ ܘܦܪܢܣ ܡܢ ܪܫܐ ܐܡܝܢܐ ܕܫܪܐ ܩܘܕܡ ܡܪܐ ܛܘܪ. ܐܒܐ ܘܒܪ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܦܘܠܘܣ ܫܠܝܚܐ ܕܝܫܘܥ ܡܫܝܚܐ، ܐܓܪܬܐ ܕܠܘܬ ܩܘܪ̈ܢܬܝܐ. ܐܚܝ ܒܪܟ ܡܪܝ. ܫܠܝܚܢ ܚܕܟܡܐ ܒܝܘܠܦܢܐ ܩܕܝܫܐ ܥܢܒܬܐ ܒܣܝܛܐ ܫܦܝܪܬܐ. ܐܡܝܢ. ܠܐ ܝܬܘܢ ܒܝܕܥܝܐ ܕܐܢܝ ܓܘ ܒܝܬ ܩܘܕܫܐ ܟܐ ܦܠܚܝ، ܡܢ ܒܝܬ ܩܘܕܫܐ ܒܬ ܦܝܫܝ ܬܘܪܣܝܐ ܝܢ ܡܘܟܠܐ؟ ܘܐܢܝ ܩܐ ܡܕܒܚܐ ܦܠܚܝ، ܡܢ ܡܕܒܚܐ ܟܐ ܦܠܝ؟ ܗܕܟܐ ܐܦ ܡܪܢ ܦܩܝܕ ܠܗ ܕܐܢܝ ܕܡܟܪܙܝ ܡܫܚܕܬܐ ܕܝܗ، ܡܢ ܡܫܚܕܬܐ ܕܝܗ ܒܬ ܚܝܝ. ܐܝܢܐ ܐܢܐ ܠܐ ܡܘܦܠܚ ܠܝ ܐܦ ܚܠܐ ܚܕ ܡܢ ܕܐܢܝ، ܘܠܐ ܒܘܬ ܕܐܝܐ ܟܬܒ ܠܝ ܕܗܕܟܐ ܗܘܝܐ ܠܝ. ܣܒܒ ܒܘܫ ܨܦܝܝ ܝܠܗ ܐܠܝ ܕܡܝܬܐ ܡܝܬܢ، ܘܠܐ ܕܐܢܫܐ ܡܫܘܗܪܐ ܒܛܠ. ܣܒܒ ܐܦ ܡܫܚܘܕܐ ܝܘܢ ܕܠܐ ܝܘܢ ܒܫܘܗܪܐ ܡܫܚܘܕܐ، ܣܒܒ ܚܝܠܐ ܕܦܝܫܐ ܝܠܗ ܡܘܬܒܐ ܐܠܝ. ܐܝܢܐ ܘܝ ܐܠܝ ܐܢ ܠܐ ܡܫܚܕܢ. ܣܒܒ ܐܢ ܒܪܙܝܝ ܐܝܐ ܒܦܠܚܐ ܝܘܢ، ܗܩܐ ܐܝܬ ܠܝ. ܐܝܢܐ ܐܢ ܕܠܐ ܒܪܙܝܝ، ܘܟܝܠܘܬܐ ܕܒܝܬܘܬܐ ܦܝܫܬܐ ܝܠܗ ܡܣܘܦܝܬܐ ܒܝ. ܒܣ ܡܘܕܝ ܝܠܗ ܗܩܝ؟ ܡܫܚܘܕܐ ܝܘܢ ܕܠܐ ܚܪܓ ܡܟܪܙܢ ܡܫܚܕܬܐ ܕܡܫܝܚܐ، ܘܠܐ ܦܠܚܢ ܒܫܘܠܛܢܐ ܝܢ ܒܚܘܟܡܐ ܕܝܗܒܠܗ ܐܠܝ ܒܐܘܢܓܠܝܘܢ. ܣܒܒ ܚܐܪܐ ܝܘܢ ܡܢ ܟܠܝܗܝ ܐܢܝ، ܠܟܠ ܐܢܫܐ ܕܒܩ ܠܝ ܓܢܝ ܕܪܒܐ ܐܢܫ̈ܐ ܩܢܢ. ܗܘܐ ܠܝ ܡܢ ܕܗܘ ܝܗܘܕܝܐ ܐܝܟ ܝܗܘܕܝܐ، ܩܕ ܕܗܘ ܝܗܘܕܝܐ ܒܩܢܢ. ܘܗܘܐ ܠܝ ܡܢ ܕܗܘ ܕܝܠܗ ܬܚܘܬ ܢܡܘܣܐ، ܩܕ ܢܡܘܣܐ، ܐܢܝ ܕܝܠܗ ܓܘ ܚܕ ܢܡܘܣܐ ܕܩܢܢ. ܘܐܢܝ ܕܢܡܘܣܐ ܕܠܝܬ ܠܗܝ، ܗܘܐ ܠܝ ܐܝܟ ܢܡܘܣܐ، ܟܕ ܠܐ ܝܘܢ ܩܐ ܐܠܗܐ ܕܠܐ ܢܡܘܣܐ، ܐܠܐ ܒܢܡܘܣܐ ܕܡܫܝܚܐ ܒܦܠܚܐ ܝܘܢ، ܩܕ ܐܦ ܐܢܝ ܕܠܐ ܝܠܗ ܕܢܡܘܣܐ ܩܢܢ ܠܗܝ. ܗܘܐ ܠܝ ܡܢ ܙܒܘܢ̈ܐ ܐܝܟ ܙܒܘܢ، ܩܕ ܙܒܘܢ̈ܐ ܒܩܢܢ. ܩܐ ܟܠ ܐܢܫܐ ܟܠ ܡܢܕܝ ܗܘܐ ܠܝ، ܩܐ ܟܠ ܐܢܫܐ ܩܕ ܡܚܢ. ܐܝܢܐ ܐܝܐ ܒܥܒܕܐ ܝܘܢ، ܣܒܒ ܕܗܘܢ ܫܪܘܟܐ ܩܐ ܡܫܚܕܬܐ. ܠܐ ܝܬܘܢ ܒܝܕܥܝܐ ܕܐܢܝ ܕܓܘ ܕܝܠܗ ܡܝܕܢ ܒܪܚܛܝ؟ ܟܠܝܗܝ ܒܪܚܛܝ، ܐܝܢܐ ܚܕ ܟܐ ܫܩܠ ܓܠܝܒܘܬܐ. ܗܕܟܐ ܪܚܘܛܘܢ ܟܠܘܟܘܢ ܩܕ ܡܛܝܬܘܢ. ܣܒܒ ܟܠ ܐܢܫܐ ܕܐܓܘܢܐ ܥܒܕ ܡܢ ܟܠ ܡܢܕܝ ܕܟܐ ܕܒܩ ܬܚܡܢܬܗ، ܐܢܝ ܕܒܪܚܛܐ ܝܢܐ ܕܫܩܠܝ ܟܠܝܠܐ ܡܬܚܪܘܢܐ. ܐܝܢܐ ܐܚܢܢ ܫܩܠܚ ܟܠܝܠܐ ܠܐ ܡܬܚܪܘܢܐ. ܒܣ ܐܢܐ ܗܕܟܐ ܒܪܚܛܐ ܝܘܢ، ܠܐ ܐܝܟ ܥܠ ܡܢܕܝ ܕܝܠܗ ܕܝܐ. ܗܕܟܐ ܒܥܒܕܐ ܝܘܢ ܦܠܫܐ ܝܢ ܟܘܬܫܐ، ܠܐ ܐܝܟ ܗܘ ܕܒܥܒܕܐ ܝܠܗ ܟܘܬܫܐ ܒܛܝܠܐ. ܐܠܐ ܦܓܪܝ ܒܚܒܫܐ ܝܘܢ ܘܕܒܩܢ ܕܠܐ ܗܘܝܐ ܕܐܢܐ ܐܚܪܢܐ ܡܟܪܙܝ ܐܠܝ. ܐܢܐ ܩܢܘܡܝ ܩܕ ܕܠܐ ܦܐܫ ܡܘܣܠܝܐ ܐܠܝ. ܫܘܒܚܐ ܠܡܪܝ ܦܘܠܘܣ. ܨܠܝ ܫܠܡܐ. ܗܠܠܘܝܐ، ܗܠܠܘܝܐ. ܗܠܠܘܝܐ. ܘܪܚܡܐ ܕܡܫܝܚܐ، ܟܪܘܙܐ ܕܝܫܘܥ ܦܪܘܩܢ، ܠܨܠܝܒܐ ܥܠ ܐܝܕܝܗܝ ܗܒܠ ܡܠܩܩܢ ܛܥܝܢܝܢ ܗܘ. ܐܪܥܬܘܗ ܒܕܘܓܐ ܛܝܘܬܐ ܕܦܓܪܗ، ܐܦ ܦܠܚܘܗ ܒܗܝܡܢܘܬܐ ܘܨܠܒܐ ܡܠܬ ܚܝ̈ܐ ܟܠܢ ܝܩܪܢ. ܗܘ ܕܡܗܝܡܢܝ ܠܗ ܒܒܐ ܘܒܪܐ ܘܪܘܚܐ ܕܩܘܕܫܐ، ܗܢܓܐ ܬܘܨܕ ܡܠܬ ܡܣܝܢ ܦܓܪܐ ܘܡܚܝܢ ܢܦܫܐ. ܒܪܬ ܐܠܗܐ ܗܢܓܐ، ܘܐܝܟ ܐܢܫܐ ܒܝܬ ܒܢܝ̈ܢܫܐ ܗܢܓܐ، ܘܦܘܩܕܢ̈ܐ ܫܪܐ ܠܗ ܚܛܝܬܐ ܡܢ ܒܢܝ̈ܢܫܐ. ܓܣܕ ܪܘܚܐ ܗܢܓܐ، ܬܚܘܬ ܡܝܟܘܢ ܡܡܠܠܢܐ ܗܢܓܐ، ܘܒܠܗ ܟܠܗ ܚܝ̈ܐ ܘܛܘܒ̈ܐ ܟܬܒܐ ܗܢܐ. ܕܝܘ̈ܐ ܥܪܩܝܢ ܗܢܓܐ، ܘܫܐܕ̈ܐ ܢܦܩܝܢ ܡܢ ܕܚܠܬܐ ܗܢܓܐ، ܡܫܡܥܝܢ ܠܗ ܠܗܕܐ ܡܠܬܐ ܡܚܝܢܝܬܐ. ܗܢܐ ܘܬܪܥܐ ܗܢܓܐ، ܕܒܝܩܐ ܐܠܗ ܫܘܬ ܡܠܟܘܬܐ ܗܢܓܐ، ܘܗܕܝ ܐܘܪܚܐ ܕܟܠܢ ܩܝܠܐ ܡܢ ܬܘܩܢܬܐ. ܗܢܐ ܘܡܡܠܠܐ ܗܢܓܐ، ܕܐܢ ܫܝܬܝܢ ܠܗ ܚܝ̈ܐ ܡܝܬܝܢ ܗܢܓܐ، ܗܢܐ ܘܩܠܐ ܕܐܢ ܫܡܥܝܢ ܠܗ ܡܝ̈ܬܐ ܚܝ̈ܐ. ܗܢܐ ܘܢܘܪܐ ܗܢܓܐ، ܗܢܐ ܘܫܪܪܐ، ܗܢܐ ܘܚܝ̈ܐ ܗܢܓܐ، ܘܕܡܬܟܪܙ ܒܗ ܝܗܘܕܝ̈ܐ ܠܡܝ̈ܬܐ ܘܚܝ̈ܐ. ܘܠܝܬ ܛܥܘܢ ܗܢܓܘ، ܕܟܠܗܘܢ ܥܡ̈ܡܐ ܒܗ ܡܬܦܪܩܝܢ ܗܢܓܐ، ܘܗܝܡܢ ܘܫܪ ܕܟܠܗܘܢ ܚܛܗ̈ܐ ܒܗ ܡܫܬܒܩܝܢ. ܙܪܘܥܐ ܢܦܩܐ ܗܢܓܐ، ܕܐܟܠܐ ܒܙܪܥܐ ܢܙܪܥ ܡܠܬܐ ܗܢܓܐ، ܚܠܦ ܐܪܥܬܐ ܩܪܐ ܩܕܡܐ ܠܒܘ̈ܬܐ. ܚܝ̈ܐ ܘܛܘܒ̈ܐ ܗܢܓܐ، ܚܢܢܐ ܘܪ̈ܚܡܐ ܐܝܬ ܘܡܡܠܠܐ ܗܢܓܐ، ܘܣܒܪܐ ܠܚܝ̈ܐ ܘܚܝ̈ܐ ܠܡܝ̈ܬܐ ܐܝܬ ܘܩܠܐ. ܛܘܒܐ ܘܠܝܢܐ ܗܢܓܐ، ܕܡܗܝܡܢ ܒܗ ܘܡܫܪ ܡܠܬܗ ܗܢܓܐ، ܕܐܢ ܡܝܬ ܚܝܐ ܘܐܢ ܚܝܐ ܠܡܘܬ ܒܣܟܠܘ̈ܬܐ. ܝܚܝܕܝܐ ܗܢܓܐ، ܒܪܬ ܐܠܗܐ ܠܥܠܡܐ ܐܬܝܐ ܗܢܓܐ، ܠܥܠܡ ܟܝܢܐ ܠܒܪ ܡܢ ܥܝܕܐ ܕܢܚܡܐ ܒܬܘܠܬܐ. ܟܪ̈ܝܗܐ ܐܣܝ ܗܢܓܐ، ܘܓܪ̈ܒܐ ܕܟܝ ܘܕܝܘ̈ܐ ܐܦܩ ܗܢܓܐ، ܘܠܡܘܬܐ ܣܓܕ ܘܡܝܬ ܘܚܝܐ ܘܩܡ ܠܫܡܝܐ ܣܠܩ. ܪܘܚܐ ܫܕܪ ܗܢܓܐ ܥܠ ܬܠܡܝ̈ܕܐ ܘܚܕܟܡܐ ܡܢܗܘܢ ܗܢܓܘ، ܠܐܪܒܥ ܦܢܝ̈ܐ ܠܡܣܒܪܘ ܫܕܪ ܐܢܘܢ. ܗܐ ܫܠܘܩܐ ܗܢܓܐ، ܡܬܪܓܡܐ ܝܠܗ ܕܚܙܐ ܘܫܡܥ ܗܢܓܐ، ܡܢܗ. ܢܫܡܐ ܢܫܡܐ ܩܘܡ ܥܬܝܕܐܝܬ ܠܡܫܡܥܐ ܐܘܢܓܠܝܘܢ ܩܕܝܫܐ. ܘܥܡܟܘܢ. ܘܥܡܟ ܘܥܡ ܪܘܚܟ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܠܘܩܐ. ܫܘܒܚܐ ܠܡܫܝܚܐ ܡܪܢ. ܐܝܢܐ ܗܘܐ ܠܗ ܒܐܢܝ ܝܘܡܢ̈ܐ ܦܠܝܛ ܠܗ ܝܫܘܥ ܠܛܘܪܐ ܠܡܨܠܘܝܐ، ܬܡܐ ܟܦ ܗܘܐ ܠܗ ܓܘ ܨܠܘܬܐ ܕܐܠܗܐ. ܐܝܢܐ ܓܘ ܟܝܦܬܐ ܩܪܐ ܠܗ ܠܬܠܡܝ̈ܕܗ، ܓܘܒܐ ܠܗ ܡܢܝܗܝ 12، ܐܢܝ ܫܠܝܚ̈ܐ ܕܐܢܝ ܝܗܘܘ ܫܡܢ̈ܐ: ܫܡܥܘܢ ܗܘ ܕܦܝܫ ܠܗ ܩܪܝܐ ܟܐܦܐ، ܐܢܕܪܐܘܣ ܐܚܘܢܗ، ܝܥܩܘܒ ܘܝܘܚܢܢ، ܘܦܝܠܝܦܘܣ ܘܒܪܬܘܠܡܝ، ܘܡܬܝ ܘܬܐܘܡܐ، ܘܝܥܩܘܒ ܒܪ ܚܠܦܝ، ܘܫܡܥܘܢ ܕܦܝܫ ܠܗ ܩܪܝܐ ܛܢܢܐ، ܝܗܘܕܐ ܒܪܘܢܐ ܕܝܥܩܘܒ، ܝܗܘܕܐ ܣܟܪܝܘܛܐ ܗܘ ܕܗܘܐ ܠܗ ܡܣܦܝܢܐ. ܨܠܐ ܠܗ ܥܡܝܗܝ ܝܫܘܥ، ܟܠܐ ܠܗ ܓܘ ܕܫܬܐ ܘܟܢܫܐ ܪܒܐ ܕܬܠܡܝ̈ܕܐ ܘܪܒܐ ܕܟܢܫܐ ܕܛܝܦܐ ܡܢ ܟܠܗ ܝܗܘܕ، ܡܢ ܐܘܪܫܠܡ، ܡܢ ܡܪܙܐ ܕܝܡܐ ܕܨܘܪ ܘܨܝܕܢ، ܐܬܐ ܠܗ ܫܡܥܝ ܗܡܙܡܢ ܕܝܗ ܕܒܣܡܝ ܗܘܘ ܡܢ ܡܪܥܝܗܝ. ܐܝܢܐ ܐܢܝ ܕܥܝܩܝ ܗܘܘ ܡܢ ܪ̈ܘܚܐ ܟܦܠ̈ܐ ܒܒܣܡܐ ܝܗܘܘ. ܟܠ ܟܢܫܐ ܒܛܠܒܐ ܝܗܘܐ ܘܒܒܣܡܐ ܗܘܐ ܠܗ ܠܩܪܒܐ ܠܟܣܠܗ، ܣܒܒ ܚܝܠܐ ܦܠܛܐ ܝܗܘܐ ܡܢܗ ܘܠܟܠܝܗܝ ܒܣܘܡܐ ܝܗܘܐ. ܡܘܪܡ ܠܗ ܥܝܢ̈ܐ ܥܠ ܬܠܡܝ̈ܕܐ ܘܐܡܝܪܗ: ܛܘܒܐ ܠܘܟܘܢ ܡܣܟܢ̈ܐ، ܕܝܘܟܘܢ ܝܠܗ ܡܠܟܘܬܐ ܕܐܠܗܐ. ܛܘܒܐ ܠܘܟܘܢ ܐܢܝ ܕܝܠܗ ܟܦܝܢ̈ܐ، ܐܕܝܐ ܒܬ ܣܒܥܝ. ܛܘܒܐ ܠܘܟܘܢ ܠܕܒܟܝܐ ܝܠܗ، ܐܕܝܐ ܒܬ ܓܚܟܝ. ܛܘܒܐ ܠܘܟܘܢ ܐܝܡܢ ܕܣܢܝ ܐܠܘܟܘܢ ܒܢܝ̈ܢܫܐ ܘܦܪܫܝ ܐܠܘܟܘܢ ܘܠܝܡܝ ܐܠܘܟܘܢ، ܡܦܠܛܝ ܫܡܘܟܘܢ ܐܝܟ ܒܝܫܐ ܒܕ ܒܪܘܢ ܐܢܫܐ. ܚܕܘܡܘܢ ܒܗܘ ܝܘܡܐ ܘܦܨܘܚܘ، ܚܩܘܟܘܢ ܙܝܕ ܠܗ ܓܘ ܫܡܝܐ. ܣܒܒ ܗܕܟܐ ܥܒܕܝ ܗܘܘ ܐܒܗ̈ܬܝܗܝ ܠܢܒܝ̈ܐ. ܐܝܢܐ ܓܪܐ ܠܘܟܘܢ ܥܬܝܪ̈ܐ، ܕܡܩܘܒܠ ܠܘܟܘܢ ܫܩܠܬܐ ܕܠܒܘܟܘܢ. ܓܪܐ ܠܘܟܘܢ ܣܒܝܥ̈ܐ، ܒܬ ܟܦܢܝܬܘܢ. ܓܪܐ ܠܘܟܘܢ ܕܓܚܟܝ، ܐܕܝܐ ܒܬ ܒܟܝ ܘܒܬ ܥܒܕܝ ܬܥܙܝ. ܓܪܐ ܠܘܟܘܢ ܟܕ ܗܘܝ ܘܐܡܪܝ ܐܠܘܟܘܢ ܒܢܝ̈ܢܫܐ ܣܦܪ̈ܝܐ، ܣܒܒ ܗܕܟܐ ܥܒܕܝ ܗܘܘ ܠܢܒܝ̈ܐ ܕܕܓܠܘܬܐ ܕܒܒܘ̈ܬܘܟܘܢ. ܐܝܢܐ ܐܠܘܟܘܢ ܒܐܡܪܐ ܝܘܢ ܠܕܐܢܝ ܕܝܠܗ ܒܫܡܥܐ: ܡܚܒܘ ܠܕܫܡܢܘܟܘܢ، ܥܒܘܕܘ ܨܦܝܝ ܠܐܢܝ ܕܣܢܝ ܐܠܘܟܘܢ، ܒܪܟܘ ܠܕܐܢܝ ܕܠܝܛܝ ܐܠܘܟܘܢ، ܡܨܠܘ ܠܕܐܢܝ ܕܢܒܠܝ ܠܘܟܘܢ ܒܚܝܠܐ. ܘܡܢܝ ܕܡܚܐ ܥܠ ܦܬܘܟ، ܡܚܕܪ ܐܠܗ ܐܦ ܐܚܪܬܐ، ܘܡܢܝ ܫܩܠ ܥܒܝܘܟ، ܠܐ ܡܟܠܬ ܡܢܗ ܣܕܪܘܟ. ܟܠ ܡܢܕܝ ܕܛܠܒ ܡܢܘܟ ܗܒܠ ܠܗ، ܘܡܢܝ ܕܫܩܠ ܡܢܕܝ ܕܝܘܟ ܠܐ ܛܠܒܬ ܠܗ. ܕܐܟܝ ܕܒܣܡܐ ܠܘܟܘܢ ܐܚܬܘܢ ܕܥܒܕܝ ܐܠܘܟܘܢ ܒܢܝ̈ܢܫܐ، ܗܕܟܐ ܥܒܘܕܘܢ ܐܠܝܗܝ ܐܦ ܐܚܬܘܢ. ܣܒܒ ܐܢ ܡܚܒܝܬܘܢ ܠܕܐܢܝ ܕܡܚܒܝ ܐܠܘܟܘܢ، ܐܝܢܝ ܝܠܗ ܛܝܒܘܬܘܟܘܢ؟ ܣܒܒ ܐܘܦ ܚܛܝ̈ܐ ܠܐܢܝ ܕܡܚܒܝ ܠܗܝ ܡܚܒܝ. ܐܢ ܥܒܕܝܬܘܢ ܛܒܬܐ ܠܐܢܝ ܕܥܒܕܝ ܛܒܬܐ ܐܠܘܟܘܢ، ܐܝܢܝ ܝܠܗ ܛܝܒܘܬܘܟܘܢ؟ ܣܒܒ ܐܦ ܚܛܝ̈ܐ ܗܕܟܐ ܥܒܕܝ. ܐܝܢܐ ܗܠ ܒܕܝܢܐ ܠܡܢܝ ܕܚܫܒܝܬܘܢ ܦܪܥܝ ܠܗ ܡܢܗ، ܐܝܢܝ ܝܠܗ ܛܝܒܘܬܘܟܘܢ؟ ܣܒܒ ܐܦ ܚܛܝ̈ܐ ܠܚܛܝ̈ܐ ܝܗܒܝ ܒܕܝܢܐ ܐܝܟ ܥܒܕܐ ܕܦܝܫܝ ܦܪܝܥܐ. ܐܝܢܐ ܐܚܬܘܢ ܡܚܒܘ ܠܕܫܡܢܘܟܘܢ، ܥܒܘܕܘ ܛܒܬܐ ܐܠܝܗܝ، ܗܠ ܒܕܝܢܐ ܠܐ ܩܛܥܝܬܘܢ ܗܝܒܝ ܕܐܢܫ̈ܐ. ܒܬ ܝܗܒܝܬܘܢ ܪܒܐ ܚܩܘܟܘܢ ܘܒܬ ܗܘܝܬܘܢ ܒܢܘܢ̈ܐ ܕܪܡܐ، ܗܘ ܡܒܣܡ ܥܠ ܒܝܫ̈ܐ ܘܥܠ ܟܦܘܪ̈ܐ. ܗܘܝܡܘܢ ܗܕܟܐ ܡܪܚܡܢ̈ܐ ܕܐܟܝ ܕܒܒܘܟܘܢ ܝܠܗ ܡܪܚܡܢܐ. ܠܐ ܕܝܢܝܬܘܢ ܕܠܐ ܦܝܫܝܬܘܢ ܕܝܢܐ. ܠܐ ܗܘܝܬܘܢ ܓܘܢܗܟܪ ܕܠܐ ܦܝܫܝܬܘܢ ܓܘܢܗܟܪ. ܫܪܘܡܘ ܒܬ ܦܐܫ ܫܪܝܐ ܐܠܘܟܘܢ. ܗܠܘ ܒܬ ܦܐܫ ܝܗܒܐ ܐܠܘܟܘܢ، ܒܟܝܠܬܐ ܛܒܬܐ ܘܫܦܝܚܬܐ ܕܪܘܡܘ ܓܘ ܥܒܝܗܝ. ܒܥܝ ܣܒܒ ܟܝܠܬܐ ܕܟܝܠܝܬܘܢ ܒܬ ܦܐܫ ܟܝܠܐ ܐܠܘܟܘܢ. ܗܘܐ ܠܗ ܐܝܡܢ ܕܚܕ ܐܗܐ ܡܬܠܐ: ܠܡܢܝ ܡܨܐ ܣܡܝܐ ܠܣܡܝܐ ܠܢܒܘܠܐ؟ ܠܐ، ܬܪܘܝ ܓܘ ܟܠܐ ܒܬ ܢܦܠܝ. ܠܝܬ ܬܠܡܝܕܐ ܒܙܘܕܐ ܡܢ ܪܒܝܗ، ܣܒܒ ܟܠ ܐܢܫܐ ܕܝܠܗ ܟܡܝܠ ܒܬ ܗܘܐ ܐܝܟ ܪܒܝܗ. ܡܘܕܝ ܒܬ ܦܝܫܐ ܠܟ ܐܝܡܢ ܕܚܙܝܬ ܕܐܢܬ ܓܠܐ ܓܘ ܥܝܢܐ ܕܐܚܘܢܘܟ ܘܩܪܝܬܐ ܕܓܘ ܥܝܢܘܟ ܠܝܬ ܒܚܙܝܐ؟ ܝܢ ܕܐܟܝ ܡܨܬ ܐܢܬ ܠܐܡܪܐ ܠܐܚܘܢܘܟ: ܐܚܘܢܝ، ܫܒܘܩ ܡܦܠܛܢ ܓܠܐ ܡܢ ܥܝܢܘܟ، ܗܐ ܩܪܝܬܐ ܕܓܘ ܥܝܢܘܟ ܠܐ ܝܘܬ ܒܚܙܝܐ؟ ܫܩܠܢܐ ܕܦܬܘܬ̈ܐ، ܡܦܠܛ ܩܕܡܝܐ ܩܪܝܬܐ ܡܢ ܥܝܢܘܟ، ܘܒܗܝ ܓܗܐ ܚܙܬ ܘܡܨܬ ܠܡܦܠܘܛܐ ܓܠܐ ܡܢ ܥܝܢܐ ܕܐܚܘܢܘܟ. ܠܝܬ ܐܝܠܢܐ ܛܒܐ ܕܥܒܕ ܦܐܪ̈ܐ ܒܝܫ̈ܐ، ܘܐܦ ܠܐ ܐܝܠܢܐ ܒܝܫܐ ܕܥܒܕ ܦܐܪ̈ܐ ܛܒ̈ܐ. ܣܒܒ ܟܠ ܐܝܠܢܐ ܡܢ ܦܐܪ̈ܐ ܒܬ ܦܐܫ ܝܕܝܥܐ. ܠܐ ܠܩܛܝ ܐܢܫ̈ܐ ܡܢ ܟܬܘ̈ܐ ܬܐܢ̈ܐ، ܘܐܦ ܠܐ ܡܢ ܣܢܝܬܐ ܠܩܛܝ ܥܢܒ̈ܐ. ܓܒܪܐ ܛܒܐ ܡܢ ܚܙܝܢܬ̈ܐ ܛܒ̈ܬܐ ܕܓܘ ܠܒܗ ܡܦܠܛ ܛܒ̈ܬܐ، ܘܓܒܪܐ ܒܝܫܐ ܡܢ ܚܙܝܢܬ̈ܐ ܒܝܫ̈ܬܐ ܕܓܘ ܠܒܗ ܡܦܠܛ ܒܝܫ̈ܬܐ. ܐܝܢܐ ܡܢ ܙܘܕܢܘܬܐ ܕܠܒܐ ܡܗܡܙܡܝ ܣܦܘ̈ܬܐ. ܐܝܡܢ ܕܩܪܝܬܘܢ ܐܠܝ ܡܪܝ ܡܪܝ، ܘܡܢܕܝ ܕܐܡܪܢ ܐܠܘܟܘܢ ܠܐ ܥܒܕܝܬܘܢ؟ ܫܘܒܚܐ ܠܡܫܝܚܐ ܡܪܢ. ܙܚܡܬ ܠܗ ܚܕ ܫܘܬܘܡܘܢ. ܐܕܝܘܡ ܓܘ ܕܐܗܐ ܚܕܒܫܒܐ ܕܐܪܒܥܐ ܕܫܒܘܥܐ ܕܫܠܝܚ̈ܐ، ܒܢܦܠܐ ܝܠܗ ܓܘܗ ܕܘܟܪܢܐ ܕܪܒܢ ܣܪܦܝܘܢ، ܗܘ ܕܫܢܬܢܐܝܬ ܕܘܟܪܢܐ ܕܝܗ ܝܢܦܠ ܚܕܒܫܒܐ ܩܕܡܝܐ ܕܝܪܚܐ ܕܚܙܝܪܢ ܒܣܘܪܓܕܐ ܥܬܝܩܐ. ܐܗܐ ܪܒܢ ܣܪܦܝܘܢ ܕܘܙܘܬܐ ܪܒܐ ܢܝܫܢܩ̈ܐ ܘܥܓܒܘܝܬ̈ܐ ܥܒܝܕܐ ܝܠܗ. ܐܗܐ ܪܒܢ ܣܪܦܝܘܢ ܗܘ أصل ܕܝܗ ܝܗܘܐ ܡܢ ܡܨܪ، ܡܢ فلسطين، ܘܕܐܢܝ ܐܬܪ̈ܘܬܐ ܬܡܐ ܝܗܘܐ. ܦܐ ܗܘ ܚܕ ܐܢܫܐ ܪܒܐ ܕܟܝܐ ܘܨܦܝܝ، ܚܫ ܠܗ ܥܒܪܗ ܓܘ ܕܝܪܐ. ܦܡܢ ܒܬܪ ܗܕܟ ܐܝܡܢ ܕܪܫܐ ܕܕܝܪܐ ܡܪܝ ܐܘܓܝܢ ܛܘܒܢܐ ܗܘ ܐܬܐ ܠܗ ܠܕܐܢܝ ܐܬܪ̈ܘܬܐ، ܐܬܐ ܠܗ ܠܬܘܪܟܝܐ، ܠܢܨܝܒܝܢ، ܬܡܐ ܒܢܐ ܠܗ ܚܕ ܕܝܪܐ ܓܘܪܐ ܬܡܐ. ܐܢܐ ܪܒܢ̈ܐ ܩܡ ܐܬܐ ܠܗ ܡܢ ܠܬܡܐ، ܦܡܢ ܬܡܐ ܦܝܫ ܠܗ ܪܒܢ̈ܐ. ܦܡܢ ܒܬܪ ܗܕܟ ܡܘܕܝ ܗܘܐ ܠܗ؟ ܒܬܪ ܗܕܟ، ܒܬܪ ܚܕ ܡܬܚܐ ܪܒܐ ܕܗܘܐ ܠܗ ܓܘ ܕܝܪܐ، ܐܝܬ ܗܘܐ ܙܠܘܡܝܐ، ܐܝܬ ܗܘܐ ܚܝܠܐ ܠܟܪ̈ܣܛܝܢܐ، ܠܐ ܡܨܝ ܗܘܘ ܠܐ ܕܒܢܝ ܗܘܘ ܥܘܡܪ̈ܢܐ، ܠܐ ܕܡܟܪܙܝ ܗܘܘ، ܠܐ ܕܡܠܦܝ ܗܘܘ. ܦܐ ܗܠ ܕܗܘܐ ܠܗ ܐܢܝ ܗܕܟܐ ܙܠܡ ܗܘܘ، ܕܘܙܘܬܐ ܙܠܡܝ ܗܘܘ ܡܢܝ؟ ܙܠܡܝ ܗܘܘ ܐܝܪ̈ܢܝܐ، ܦܪ̈ܣܝܐ ܐܡܪܚ ܗܘܐ ܠܗ، ܘܦܪܝܫܐܝܬ ܫܒܘܪ ܡܠܟܐ ܗܘ ܒܘܫ ܙܠܡ ܗܘܐ، 40 ܫܢ̈ܐ ܐܘܐ ܝܥܒܕ ܗܘܐ ܪܕܘܦܝܐ، ܩܛܠܬܐ ܘܦܪܡܬܐ ܠܡܫܝܚܝ̈ܐ ܦܪܝܫܐܝܬ. ܦܐ ܥܒܕ ܗܘܐ ܠܗ ܚܕ ܒܪܬܐ ܫܦܝܠܬܐ، ܐܝ ܒܪܬܐ ܫܦܝܠܬܐ ܒܣ ܝܟܢܬܐ ܕܗܘܐ ܠܗ، ܐܡܝܪܗ ܕܐܟܝ ܒܬ ܗܘܝܐ ܐܝܐ، ܡܐ ܒܬ ܥܒܕܢ ܕܐܟܝ ܒܣܡܐ؟ ܦܐ ܫܡܥ ܠܗ ܡܪܝ ܐܘܓܝܢ ܛܘܒܢܐ، ܪܫܐ ܕܕܝܪܐ، ܪܫܐ ܕܕܝܪܐ ܕܪܒܢ̈ܐ، ܐܘܐ ܐܝܢ ܒܣܡ ܕܐܢܝ ܐܢܫ̈ܐ ܕܝܠܗܝ ܫܦܝܠܐ ܘܡܪ̈ܥܐ ܘܣܩܛ̈ܐ ܘܟܠܝܗܝ. ܦܐ ܐܘܐ ܚܫ ܠܗ ܟܣ ܕܝܗ، ܩܡ ܒܣܡ ܠܗ ܒܪܬܐ ܕܝܗ. ܦܐ ܐܘܐ ܛܠܒ ܠܗ ܡܢ ܕܝܗ، ܐܡܝܪܗ ܛܠܘܒ ܟܠ ܡܢܕܝ ܕܒܥܝܬ ܐܢܐ ܒܝܗܒܢ ܠܘܟ، مال، ܕܘܠܬܐ، ܟܠ ܡܢܕܝ ܕܒܥܝܬ. ܐܡܝܪܗ ܠܐ ܙܘܙ̈ܐ ܘܠܐ ܕܘܠܬܐ ܘܠܐ مال ܐܢܐ ܠܐ ܒܥܝܢ، ܒܣ ܗܒܠܝ ܚܕ ܡܢܕܝ، ܗܒܠܝ ܚܐܪܘܬܐ، ܐܢܐ ܕܒܟܝܦܐ ܕܓܢܝ ܝܗܒܢ ܦܣܣܐ ܕܐܢܝ ܪܒܢ̈ܐ ܕܐܙܠܝ ܡܟܪܙܝ ܓܘ ܕܘܟܬܢ̈ܐ ܘܒܢܝ ܥܕܬ̈ܐ ܒܫܡܐ ܕܡܫܝܚܐ. ܐܡܝܪܗ ܕܣܬܘܪ ܝܠܗ ܛܠܘܟܘܢ، ܩܡ ܝܗܒ ܠܗ ܕܣܬܘܪ. ܦܐ ܡܢܝܗܝ ܐܬܐ ܠܗ ܠܕܐܢܝ ܐܬܪ̈ܘܬܐ، ܠܕܐܘܐ ܐܬܪ̈ܘܬܐ ܕܝܢ، ܡܢܝܗܝ ܝܗܘܐ ܐܘܐ ܡܪܝ ܝܢ ܪܒܢ ܣܪܦܝܘܢ ܕܝܗܘܐ ܪܒܢ، ܐܬܐ ܠܗ ܠܕܐܢܝ ܕܘܟܬܢ̈ܐ، ܗܘܐ ܠܗ ܡܟܪܘܙܐ، ܗܘܐ ܠܗ ܡܠܘܦܐ ܪܒܐ. ܐܘܐ ܒܝܘܠܦܢܐ ܕܝܗ، ܒܗܝܡܢܘܬܐ ܕܝܗ، ܕܝܗܘܐ ܚܕ ܐܢܫܐ ܕܟܝܐ ܘܪܒܐ ܨܦܝܝ ܘܡܗܝܡܢܢܐ ܘܕܒܝܚܐ ܕܓܢܐ، ܦܪܝܩܐ ܡܢ ܕܐܘܐ ܥܠܡܐ، ܕܒܝܚܐ ܝܠܗ ܓܢܗ ܡܢ ܕܐܘܐ ܥܠܡܐ، ܠܐ ܝܠܗ ܚܫܝܒܐ ܠܗ ܠܐ ܕܘܠܬܐ ܘܠܐ ܒܘܣܡܐ ܘܠܐ مال ܘܠܐ ܙܘܙ̈ܐ ܘܠܐ ܚܝܘܬܐ، ܟܡܐ ܕܝ ܕܐܘܐ ܥܠܡܐ، ܒܣ ܟܠܗ ܦܠܝܚܐ ܝܠܗ ܛܠܐ ܝܘܡܐ ܐܚܪܝܐ. ܣܒܒ ܗܘ ܝܕܥ ܗܘܐ ܐܘ ܥܠܡܐ ܒܛܝܠܐ ܝܠܗ، ܕܘܠܬܐ ܒܛܝܠܬܐ ܝܠܗ، مال ܒܛܝܠܐ ܝܠܗ، ܡܢܕܝ ܕܐܢܫܐ ܟܠܗ ܒܛܝܠܐ ܝܠܗ ܠܐܟܐ، ܐܝ ܦܝܫܐ ܛܒܬܐ ܕܒܪܢܫܐ ܦܠܚ ܠܗ ܓܘ ܕܐܝܐ، ܩܕ ܝܘܡܐ ܐܚܪܝܐ ܝܪܬ ܡܠܟܘܬܐ ܕܫܡܝܐ. ܦܐ ܐܘܐ ܦܠܛ ܠܗ ܒܚܕܪܐ ܠܕܘܟܬܢ̈ܐ ܪܒܐ ܦܪ̈ܝܫܐ ܦܪ̈ܝܫܐ، ܡܢ ܕܝܪܐ ܕܡܪܝ ܦܘܚܡܝܣ ܝܡܪܝ ܗܘܐ ܠܗ ܫܡܐ ܕܝܗ ܕܝܗܘܐ ܓܘ، ܐܝܟ ܐܡܪܝ ܠܘܟ، ܓܘ ܡܨܪ ܘفلسطين، ܬܡܐ ܐܬܐ ܠܗ ܠܕܐܢܝ ܐܬܪ̈ܘܬܐ، ܐܬܐ ܠܗ ܒܚܕܪܐ ܠܕܘܟܬܢ̈ܐ ܦܪ̈ܝܫܐ ܦܪ̈ܝܫܐ، ܝܗܒܠ ܠܗ ܡܟܪܘܙܐ ܩܐ ܐܢܫ̈ܐ، ܕܐܢܝ ܐܢܫ̈ܐ ܕܠܐ ܝܕܥܝ ܗܘܘ ܗܝܡܢܘܬܐ، ܪܒܐ ܐܢܫ̈ܐ ܡܘܕܥܪ ܠܗܝܡܢܘܬܐ ܕܝܗ. ܦܐ ܡܢ ܒܬܪ ܗܕܟ ܚܫ ܠܗ ܬܦܩܐ ܒܐܝܟܐ؟ ܒܕܝܪ̈ܢܐ ܘܒܕܘܟܬܢ̈ܐ ܐܚܪ̈ܢܐ. ܙܠ ܠܗ ܠܕܝܪܐ ܕܒܟܬܬ̈ܐ. ܚܫ ܠܗ، ܐܝܡܢ ܕܚܫ ܠܗ ܠܕܝܪܐ ܕܒܟܬܬ̈ܐ، ܚܕܐ ܒܟܬܐ ܬܡܐ، ܪܒܢܝܬܐ ܒܥܒܕܐ، ܚܕܐ ܒܟܬܐ ܬܡܐ ܚܕܐ ܡܣܠܝܬܐ، ܐܡܪܝ ܐܘܐ ܝܠܗ ܡܣܠܝܬܐ، ܝܠܗ ܡܪܦܐ ܠܗ ܠܬܡܐ. ܦܐ ܐܘܐ ܐܝܡܢ ܕܚܫ ܠܗ ܠܬܡܐ، ܐܡܝܪܗ، ܡܘ ܐܡܝܪܗ؟ ܐܡܝܪܗ ܐܝܬܠܘܟܘܢ ܚܕܐ ܒܟܬܐ ܕܐܡܪܚ ܝܢ ܒܪܬܐ ܩܕܝܫܬܐ ܠܐܟܐ؟ ܐܡܝܪܗ ܠܐ، ܗܪ ܐܢܝ ܝܠܗ ܟܠܗ ܪܒܢܝܬܐ. ܐܡܝܪܗ ܠܐ، ܡܚܙܘ ܠܗ ܠܥܝܢܝ ܝܠܗ. ܐܡܝܪܗ ܗܘ ܝܠܗ ܚܕܐ ܫܝܕܢܬܐ ܓܘ مطبخ. ܦܐ ܐܝܡܢ ܕܚܫ ܠܗ ܩܡ ܐܬܐ ܠܗ، ܐܡܝܪܗ ܐܝ ܝܠܗ ܫܝܕܢܬܐ. ܦܐ ܡܨܘܠܐ ܠܗ، ܛܠܒ ܠܗ ܕܡܪܝܐ ܐܠܗܐ ܒܣܡ ܠܗ، ܘܐܝ ܒܣܡܬܐ ܗܘܐ ܙܐ، ܩܡ ܒܣܡ ܠܗ. ܐܝ ܗܘܐ ܠܗ متأثر ܠܗܝܡܢܘܬܐ ܕܝܗ، ܐܡܝܪܗ ܐܝ ܛܠܒܐ ܗܝܡܢܘܬܐ ܛܠܐ ܠܝ ܐܚܬܘܢ ܕܗܘܐ ܠܗ ܐܝ ܫܝܕܢܬܐ. ܦܐ ܩܡ ܒܣܡ ܠܗ ܘܪܒܐ ܢܝܫܢܩܐ ܥܒܕ ܠܗ ܓܘ ܕܐܘܐ ܕܝܪܐ ܕܒܟܬܬ̈ܐ. ܡܢܕܪܫ ܕܘܙܘܬܐ، ܠܐ ܡܪܝܚ ܠܗ، ܒܣ ܚܕܟܡܐ ܡܢ ܕܐܢܝ ܟܬܒ̈ܐ ܕܐܘܢܓܠܝܘܢ ܕܝ ܪܒܐ ܒܥܝܐ ܐܢܐ، ܒܣܝܡܐ ܝܠܗ ܟܬܒܐ ܕܐܘܢܓܠܝܘܢ ܕܐܕܝܘܡ ܐܢܐ، ܕܝܠܗ ܡܫܝܚܐ ܡܠܘܟܐ ܠܢ ܕܐܟܝ ܗܘܐ. ܚܙܐ ܠܘܟܘܢ ܕܝܗܘܐ ܩܕܝܫܐ ܕܐܟܝ ܝܗܘܐ ܕܝܠܗ ܚܝܠܢ ܕܘ ܚܛܪ ܡܫܝܚܐ. ܡܐ ܝܗܘܐ ܕܝܗܘܐ ܢܛܝܪܐ ܐܢܐ ܦܘܩܕܢ̈ܐ ܕܝܗܘܐ ܡܫܝܚܐ ܩܝܪܐ ܠܗ. ܩܡ ܦܩܕ ܠܗ ܬܠܬܐ ܫܠܝܚ̈ܐ، ܐܝܟ ܫܡܥ ܠܘܟܘܢ ܐܕܝܘܡ ܓܘ ܐܘܢܓܠܝܘܢ ܕܐܕܝܘܡ، ܡܫܝܚܐ ܡܓܘܡܥ ܠܗ ܫܠܝܚ̈ܐ، 12 ܫܠܝܚ̈ܐ ܘܬܪܝ ܬܠܡܝ̈ܕܐ. طبعاً ܐܢܐ 12 ܫܠܝܚ̈ܐ ܒܩܘܣܐ 12 ܫܒܛܐ ܕܝܣܪܝܠ، ܝܥܢܝ ܒܢܘܢ̈ܐ ܕܒܒܢ ܝܥܩܘܒ، 12 ܝܗܘܐ، ܐܢܐ ܝܠܗ ܒܩܘܣܐ ܕܐܢܝ، ܘ72 ܬܠܡܝ̈ܕܐ ܝܠܗ ܒܩܘܣܐ ܕ72 ܚܘܪܕܩܢ̈ܐ ܕܝܢ ܓܒܝ ܠܗ ܡܘܫܐ، ܣܒܒ ܡܘܫܐ ܠܐ ܡܨܝܐ ܒܛܝܦܐ ܪܒܐ ܠܒܗ ܩܫܝܐ ܝܗܘܐ. ܡܪܝܐ ܐܠܗܐ ܩܡ ܐܡܪ، ܐܡܪ ܡܓܒܝ ܠܘܟ 72 ܚܘܪܕܩܢ̈ܐ ܕܗܘܝ ܡܗܝܪܢ̈ܐ ܕܝܘܟ. ܦܐ ܩܡ ܓܒܐ ܠܗ 72 ܡܗܝܪܢ̈ܐ، ܘܝܠܗ ܡܗܝܪܢ̈ܐ ܕܝܗ، ܣܢܕܢ̈ܐ ܕܝܗ. ܘܐܢܐ ܚܫ ܕܐܟܝ ܡܪܢ ܫܒܛܐ ܕܝܣܪܝܠ، ܦܐ ܡܫܝܚܐ ܠܕܐܢܝ ܡܓܘܒܐ ܠܗ ܐܝܟܐ؟ ܪܫܐ ܕܛܘܪܐ ܣܩܠܗ، ܡܓܘܒܐ ܠܗ ܐܢܐ ܫܠܝܚ̈ܐ ܘܬܠܡܝ̈ܕܐ. ܦܐ ܐܝܡܢ ܕܩܡ ܓܒܐ ܠܗ، ܪܒܐ ܐܢܫ̈ܐ، ܟܢܫܐ ܕܡܬܘ̈ܬܐ ܟܠܗ ܓܡܝܥ ܠܗ، ܫܡܥܝ ܗܘܘ ܚܒܪ̈ܢܐ ܕܡܫܝܚܐ ܕܐܡܪ ܗܘܐ ܠܗ ܬܠܬܐ ܫܠܝܚ̈ܐ ܘܬܠܡܝ̈ܕܐ، ܐܘܦ ܐܢܝ ܫܡܥܝ ܗܘܘ ܠܗ. ܦܐ ܨܠܐ ܠܗ ܓܘ ܕܫܬܐ، ܠܐ ܝܗܘܐ ܕܘܟܬܐ ܪܫ ܛܘܪܐ، ܨܠܐ ܠܗ ܓܘ ܕܫܬܐ، ܐܝܕܐ ܠܗ ܬܡܐ ܟܠܝܗܝ، ܡܘܕܐ ܠܗ ܐܡܝܢ ܣܩܛ̈ܐ ܘܫܦܝܠ̈ܐ ܘܣܡܝ̈ܐ ܘܟܠܝܗܝ، ܩܡ ܡܝܕܐ ܠܗ ܟܣ ܡܫܝܚܐ، ܟܠܝܗܝ ܒܣܡ ܠܗ. ܣܒܒ ܡܢܕܝ ܝܠܗ ܒܫܡܐ ܕܡܫܝܚܐ ܩܡ ܒܣܡ ܠܗ ܬܡܐ. ܦܐ ܡܫܝܚܐ ܡܐ ܐܡܪܗ؟ ܝܗܒܠ ܠܗ ܛܘܒܐ ܕܐܢ ܐܢܫ̈ܐ ܕܥܒܕܝ ܚܕܟܡܐ ܡܢܕܝܢ̈ܐ ܨܦܝܝ، ܘܙܝܪܐ ܕܐܢ ܐܢܫ̈ܐ ܕܥܒܕܝ ܫܘܠܐ ܘܚܪܒܘܬܐ. ܡܐ ܐܡܪܗ ܩܕܡܝܐ؟ ܐܡܪܗ ܛܘܒܐ ܠܡܪܚܡܢ̈ܐ، ܘܕܡܪܚܡ ܚܕ ܐܢܫܐ ܠܚܕ ܐܢܫܐ، ܐܠܗ ܒܬ ܗܘܝ ܪ̈ܚܡܐ. ܛܘܒܐ ܠܥܒܕܢ̈ܐ ܕܬܥܙܝ، ܐܢܝ ܕܟܫܝ ܠܒܐ. ܝܥܢܝ ܗܘ ܐܢܫܐ ܗܘ ܬܥܙܝ ܡܐ ܠܐ ܒܟܐ، ܘܗܘ ܬܥܙܝ ܠܐܢܝ، ܝܥܢܝ ܗܘ ܐܢܫܐ ܕܒܟܐ ܠܡܐ؟ ܠܒܟܐ ܠܚܛܝܬ̈ܐ ܕܝܗ، ܝܥܢܝ ܗܘ ܕܬܥܙܝ ܕܐܡܪ ܐܢܐ ܚܕ ܐܢܫܐ ܚܪܒܐ ܝܘܢ. ܛܘܒܐ ܠܥܒܕܢ̈ܐ ܕܫܠܡܐ، ܒܢܘܢ̈ܐ ܕܐܠܗܐ ܦܝܫܝ ܩܪܝܐ. ܛܘܒܐ ܠܡܟܝܟ̈ܐ، ܐܢܝ ܒܬ ܝܪܬܝ ܠܐܪܥܐ. ܛܘܒܐ ܠܕܐܢܝ ܕܝܠܗ ܟܦܝܢ̈ܐ، ܐܢܝ ܒܬ ܣܒܥܝ. ܛܘܒܐ ܠܐܢܝ ܦܝܫܝ ܛܪܝܕܐ ܣܒܒ ܚܩܘܬܐ ܕܝܗ ܝܠܗ ܡܠܟܘܬܐ ܕܫܡܝܐ. ܐܢ ܐܢܫܐ ܦܐܫ ܛܪܝܕܐ ܠܚܩܘܬܐ، ܝܥܢܝ ܒܘܬ ܚܛܪ ܕܡܫܝܚܐ ܕܝܗ، ܐܘܐ ܝܠܗ ܡܠܟܘܬܐ ܕܫܡܝܐ. ܛܘܒܐ ܠܘܟܘܢ ܐܝܡܢ ܕܠܝܡܝ ܠܘܟܘܢ، ܛܪܕܝ ܠܘܟܘܢ، ܐܡܪܝ ܠܘܟܘܢ ܟܠ ܚܒܪܐ ܣܒܒ ܕܝܝ ܒܕܒܠܘܬܐ، ܗܝܓܗ ܚܕܪܘܢ ܘܨܘܚܐ ܚܩܘܟܘܢ ܙܘܕܐ ܒܫܡܝܐ. ܝܥܢܝ ܡܫܝܚܐ ܐܢܐ ܛܘܒܐ ܠܒܝܗܒܐ ܝܠܗ. ܡܢܕܪܫ ܥܟܣ ܕܐܢܐ، ܘܠܒܝܗܒܐ ܝܠܗ ܙܝܪܐ ܠܕܐܢ ܐܢܫ̈ܐ ܕܐܢܐ ܠܐ ܡܛܒܩ ܠܗܝ. ܦܐ ܟܡܐ ܝܠܗ ܛܘܒܐ ܕܡܫܝܚܐ ܘܙܝܪܐ ܕܡܫܝܚܐ ܠܐ ܝܠܗ ܡܚܕܝܐ. ܕܐܡܪܚ ܛܘܒܐ ܠܦܠܢ ܐܢܫܐ ܕܗܘܐ ܗܕܟܐ، ܝܢ ܙܝܪܐ ܠܦܠܢ ܐܢܫܐ ܕܗܘܐ ܗܕܟܐ. ܐܚܢܝ ܠܐ ܝܠܗ ܡܚܕܘܐ. ܘܕܡܫܝܚܐ ܩܡ ܝܗܒܠ ܠܗ ܛܘܒܐ، ܐܘ ܝܪܬ ܠܗ ܡܠܟܘܬܐ ܕܫܡܝܐ، ܘܕܩܡ ܝܗܒܠ ܠܗ ܙܝܪܐ، ܝܥܢܝ ܐܘ ܦܪܩܐ ܝܠܗ. ܝܥܢܝ ܡܫܝܚܐ ܐܘ ܠܐ ܝܠܗ ܡܚܘܬܐ ܕܗܘ ܐܢܐ ܩܒܝܠܐ ܝܠܗ، ܐܢܐ ܩܡ ܝܗܒܠ ܠܗ. ܦܐ ܐܚܪܝܐ ܡܐ ܐܡܪܗ؟ ܚܕ ܡܢܕܝ ܐܡܪܗ، ܐܝܟ ܕܒܣܡܐ ܠܘܟܘܢ ܐܢܫ̈ܐ ܕܥܒܕܝ ܠܘܟܘܢ، ܗܕܟ ܥܒܕܘܢ ܠܐܢܫ̈ܐ. ܝܥܢܝ ܐܚܢܝ، ܐܢ ܐܚܢܝ ܗܘܚ مثلا ܚܕ ܐܢܫܐ ܚܙܐ ܠܗ ܓܢܐ ܕܝܗ، ܕܐܟܝ ܒܣܡܐ ܠܐܢܫ̈ܐ ܕܥܒܕܝ ܠܗ ܕܝܗ. ܣܒܒ ܟܠ ܐܢܫܐ ܬܝܦܐ ܚܕ ܐܢܫܐ ܡܪܚܡ ܠܗ، ܐܢܫܐ ܝܗܒܠ ܠܗ، ܡܗܝܪ ܠܗ، ܣܢܕ ܠܗ، ܟܠ ܡܢܕܝ ܕܣܢܝܩܐ ܥܒܕ ܠܗ ܗܕܟܐ، ܘܠܡܪܐ ܐܘܦ ܒܪܢܫܐ بالمقابل ܓܪܓ ܗܕܟܐ ܥܒܕ ܠܚܒܪܗ. ܡܚܙܘܠܢ ܗܕܟܐ ܥܒܕ ܠܚܒܪܗ. ܡܚܙܘܠܢ ܠܐ ܕܝܢܝܬܘܬܐ ܦܝܫܝܬܘܢ ܕܝܢܐ. ܝܥܢܝ ܒܪܢܫܐ ܓܪܓ ܠܐ ܕܐܢ ܚܕ ܐܢܫܐ ܕܐܡܪ ܐܢܬ ܦܠܢ ܗܕܟܐ ܝܘܬ، ܐܝܬ ܠܗ ܚܩܘܬܐ ܕܡܠܦ ܠܗ ܐܢܫܐ ܕܐܡܪ ܛܠ ܕܝܗ، ܐܬܝ ܚܛܐ ܕܓܘ ܗܝܡܢܘܬܐ ܕܝܗ ܘܚܝܪ، ܒܣ ܠܐ ܕܝܢܐ. ܘܠܡܪܐ ܐܢ ܕܝܢܬ ܦܝܫܬ ܕܝܢܐ. ܒܟܝܪܬܐ ܕܟܝܪܬ ܦܝܫ ܟܝܪܐ ܠܘܟ. ܝܥܢܝ ܐܘ ܡܢܕܝ ܕܐܬܝ ܦܠܚܬ ܠܗ ܡܚܕܘܐ ܐܬܝ ܒܬ ܗܘܐ ܠܘܟ. ܘܡܢܕܪܫ ܗܪ ܚܕ ܡܣܠܐ ܗܪ ܡܚܕܘܐ ܝܠܗ، ܘܠܡܪܐ ܡܢܕܪܫ ܐܝ ܕܝܕ ܝܢܬܐ. ܐܝܡܢ ܕܚܙܬ ܐܢܬ ܓܘܠܐ ܓܘ ܥܝܢܐ ܕܐܚܘܢܘܟ، ܘܠܐ ܩܪܝܬܐ ܓܘ ܥܝܢܘܟ، ܠܐ ܝܘܬ ܒܕܠܠ ܠܗ. ܕܐܟܝ ܡܨܬ ܐܢܬ ܐܡܪܬ ܠܐܚܘܢܘܟ ܫܩܘܠ ܦܠܛܢ ܓܠܐ ܡܢ ܥܝܢܘܟ، ܩܪܝܬܐ ܡܢ ܥܝܢܘܟ، ܗܘ ܝܥܢܝ ܓܠܐ ܡܢ ܥܝܢܘܟ، ܘܠܐ ܩܪܝܬܐ ܓܘ ܥܝܢܘܟ. ܝܥܢܝ ܒܪܢܫܐ ܕܝܠܗ ܚܘܪܒܐ، ܠܐ ܡܨܐ ܐܡܪ ܠܚܕ ܐܢܫܐ ܕܝܠܗ ܚܕ ܚܘܪܒܐ ܕܐܡܪ ܐܢܬ ܚܘܪܒܐ ܝܘܬ. ܣܒܒ ܗܘ ܒܘܫ ܚܘܪܒܐ ܝܠܗ ܡܗܘ، ܓܪܓ ܒܪܢܫܐ ܡܕܪܣ ܓܢܗ ܘܚܪܝܐ ܐܡܪ ܠܚܒܪܗ ܕܝܗ ܐܢܬ ܚܠܛܐ. ܠܐ ܒܪܝܐ ܗܪ ܚܕ ܐܢܫܐ ܐܡܪ ܐܢܬ ܚܠܛܐ، ܡܕܪܣ ܓܢܗ ܡܘܟܬܐ. ܚܕ ܐܢܫܐ ܕܝܠܗ ܕܐܝܬ ܠܗ ܙܝܪܟܘܬܐ ܗܕܟܐ ܫܛܘܪܘܬܐ، ܕܐܡܪ ܕܐܢܬ ܫ ܡܕܪܣ ܓܢܘܟ، ܕܐܡܪ ܡܕܪܣ ܓܢܝ. ܐܢܬ ܡܠܦܬܝ، ܗܕܟܐ ܒܬ ܐܡܪ. ܦܐ ܐܢ ܝܠܗ ܐܢܫܐ ܕܘܙ، ܟܘ ܒܪܢܫܐ ܠܐ ܡܨܐ ܟܘ ܡܢܕܝ ܐܡܪ. ܦܐ ܗܕܟܐ ܐܡܪܐ ܗܘܘ ܡܪܚܡܢ̈ܐ، ܕܐܟܝ ܕܝܠܗ ܒܒܘܟܘܢ ܡܪܚܡܢܐ. ܦܐ ܓܪܓ ܐܚܢܝ ܗܘܚ ܡܪܚܡܢ̈ܐ، ܘܓܪܓ ܐܢܐ ܡܢܕܝܢ̈ܐ ܛܠܒܚ ܠܗ، ܡܪܝܐ ܐܠܗܐ ܛܠܒ ܠܢ. ܘܚܕ ܡܢܕܝ ܐܚܪܢܐ ܓܪܒܐ ܚܕ ܡܣܩܢ ܠܗ ܚܕ ܒܥܝܢ ܐܡܪܢ بالنسبة ܠܫܝܪܐ ܕܘܟܪܢܐ، ܫܝܪܐ ܕܘܟܪܢܐ، ܫܝܪܐ ܡܥܢܝܐ ܕܝܗ ܡܐ ܝܠܗ؟ ܫܝܪܐ ܝܠܗ ܡܥܢܝܐ ܕܝܗ ܫܗܪܬܐ. ܝܥܢܝ ܫܝܪܐ ܠܐ ܕܐܟܝ ܕܐܡܪܚ ܪܩܕܐ ܘܫܬܝܐ ܘܙܡܪܐ ܘܐܟܠܐ ܘܫܬܝܐ ܘܣܦܪܬ. ܠܐ ܝܠܗ ܐܝܐ، ܝܠܗ ܝܐܡܪܝ ܠܗ ܫܗܪܬܐ ܒܒܘ̈ܬܢ ܝܘܡܐ ܕܗܘ ܩܕܝܫܐ، ܟܐ ܦܝܫܝ ܗܘܘ ܓܘ ܥܘܡܪܐ، ܥܒܕܝ ܗܘܘ ܫܗܪܬܐ ܗܠ ܩܕܡܬܐ، ܘܩܕܡܬܐ ܥܒܕܝ ܗܘܘ ܨܠܘܬܐ. ܘܡܢ ܒܬܪ ܗܕܟ ܐܪ̈ܙܐ، ܡܢ ܒܬܪ ܐܪ̈ܙܐ ܫܢܘ ܦܠܛܝ ܗܘܘ، ܐܘ ܡܢܕܝ ܕܝܗܘܐ ܐܠܗܐ ܡܘܠܚܡܐ ܠܗ، ܐܘ ܕܩܪܝ ܗܘܐ ܠܗ، ܝܥܢܝ ܢܕܪܐ، ܐܢ ܩܘܒܠܐ، ܐܢ ܥܪܒܐ، ܟܠ ܡܢܕܝ ܕܗܘܐ ܗܘܐ، ܐܝܐ ܝܠܗ. ܘܐܕܝܐ ܒܚܙܚ ܠܗ ܕܘܙܘܬܐ ܗܪ ܕܝܗ ܬܡܘܢܐ ܩܘܠܐ ܒܚܙܝܬܘܢ ܠܗ ܕܝܗ ܠܐܟܐ ܐܢܫ̈ܐ ܟܡܐ ܝܠܗ ܓܘ ܥܘܡܪܐ، ܘܒܚܙܝܬܘܢ ܐܝܡܢ ܨܠܚ ܓܘ ܐܘܢܐ ܠܐܟܐ ܟܡܐ ܒܬ ܗܘܝ ܐܢܫ̈ܐ ܬܡܐ. ܩܡܘ ܐܚܢܝ ܐܟܠܚ ܦܓܪܐ ܕܡܪܢ ܒܘܫ ܝܘܚ ܣܢܝܩܐ ܕܐܟܠܚ ܦܓܪܐ ܕܡܪܢ ܕܝܠܗ ܬܫܒܘܚܬܐ ܕܚܛܝܬ̈ܢ، ܝܢ ܐܟܠܚ ܦܓܪܐ، ܝܢ ܐܟܠܚ ܡܐܟܘܠܬܐ ܕܒܬܪܐ، ܒܬܪܐ ܡܐ، ܒܬܪܐ ܦܓܪܢ، ܐܢܝ ܡܬܪܣܐ ܦܓܪܢ. ܐܚܢܝ ܩܕܡܝܐ ܓܪܓ ܫܩܠܚ ܕܡܐ ܘܦܓܪܐ ܕܡܪܢ، ܩܕ ܐܢܝ ܡܦܚܠܝ ܐܝ ܚܛܝܬ̈ܐ ܕܝܢ ܕܝܠܗ ܕܝܢ، ܘܚܪܝܐ ܡܐܟܘܠܬܐ ܕܨܒܝܬܐ ܕܝܢ. ܦܐܢ ܐܚܢܝ ܗܘܝܐ ܒܣ ܡܐܟܘܠܬܐ، ܕܘܙܘܬܐ ܐܘܐ ܠܐ ܝܠܗ ܩܒܝܠܐ ܐܘ ܕܘܟܪܢܐ، ܐܘ ܫܪܐ ܠܐ ܝܠܗ ܒܣ ܩܕ ܐܝܬ ܠܗ ܗܘ. ܘܐܢܫܐ ܕܐܙܠ ܠܚܕ ܕܘܟܪܢܐ، ܠܚܕ ܫܗܪܐ، ܐܝܡܢ ܕܚܫ ܠܗ ܬܡܐ، ܠܐ ܫܩܠ ܐܪ̈ܙܐ ܘܐܙܠ ܒܣ ܡܐܟܘܠܬܐ ܐܟܠ، ܝܢ ܐܙܠ ܣܦܪܐ ܐܙܠ ܡܢ ܬܡܐ ܠܐ ܡܨܠܚ ܨܠܘܬܐ ܓܘ ܕܗܘ ܩܕܝܫܐ، ܘܠܐ ܥܒܕ ܐܪ̈ܙܐ، ܝܢ ܠܐ ܫܩܠ ܐܪ̈ܙܐ ܓܘ ܕܗܘ ܩܕܝܫܐ، ܥܠ الأقل ܠܐ ܫܩܠ ܐܪ̈ܙܐ ܠܐ ܡܛܐ ܚܕ ܨܠܘܬܐ ܡܨܠܚ ܓܘ ܕܗܘ ܥܘܡܪܐ، ܐܘܐ ܕܘܟܪܢܐ ܕܝܗ ܠܐ ܝܠܗ ܩܒܝܠܐ، ܘܐܝ زيارة ܕܝܗ ܠܐ ܝܠܗ ܩܒܝܠܬܐ ܕܘܙܘܬܐ. ܦܛܠܒܚ ܡܪܝܐ ܐܠܗܐ ܕܪܐ ܚܕ ܗܘܢܐ ܡܦܪܡܝܬܐ ܘܫܚܠܦܬܐ ܓܘ ܬܚܡܢܬܐ ܕܝܢ ܟܠܗ ܕܡܫܚܠܦܚ ܠܗ ܩܕ ܐܚܢܝ ܡܓܒܚ ܐܢܝ ܦܘܠܚܢܐ ܛܒܐ.